उस केस में भी टैक्स डिडक्शन करने की जरूरत नहीं है। अब उसमें आप परेशान इसलिए हो जाओगे कि भाई ཉེ་རང་སི་རིབ་ང་ལ་ཏེ་ནོ་ངས་ཟེར་ར་ངས་མོལ་ཅེས་ཟེར་ནོག་ཀི་བའི་གོར་མེནཊ་ཌི་པཱརཊ་མེནཊ་ནེ་གོར་མེནཊ་ཌི་པཱརཊ་མེནཊ་ལ་ཡོད་ན་མ་ཆ་ན་འགྲིག་ག་ནོག། གོར་མེནཊ་ནེ་PSU ཡོད་ན་མ་ཆ་ན་འགྲིག་ག་ནོག། PSU to government ཡོད་ན་མ་ཆ་ན་འགྲིག་ག་ནོག། ཡ་PSU to PSU མ་ཆ་ན་འགྲིག་ག་ནོག། ཨིན་ནའང་འདི་གཉིས་ཀོ་མ་ནོག། གཅིག་པོ་གོར་མེནཊ་ཨིན་ནོག། གཅིག་པོ་པྲའི་ཝེཊ་ཨིན་ནོག། ཏེ་ནེ་ཅི་ཡ་མ་ཆ་ན་འགྲིག་ག་ནོག་ཞུ་ན། ཨིསི་ལིཡེ་ཀྱུང་ཀི་ཏེ་ན་ཀོན་ཌི་ཤན་ཅིག་ཅིག་ཡོད་ཀྱག། ཌི་ཌག་ཊར་རི་རེ་ཇིས་ཊྲེ་ཤན་པོ་ཀ་རུ་ནོག། ད་ང་as a deductor ཨིན་ནོག། मेरा रजिस्ट्रेशन लद्दाख में है। ཤོད་ས། मेरा रजिस्ट्रेशन लद्दाख में, मैं गवर्नमेंट ऑफ लद्दाख की एम्प्लॉय हूँ। ཤོད་པ། अब मेरा वहाँ जम्मू कश्मीर में तो वहाँ as a tax, Ladakh दिल्ली में तो नहीं है as tax deductor. मैंने तो सिर्फ क्या किया, एस्टिमेट दिया, यहाँ से टेंडर यहाँ से हो गया, सारा कुछ ठेका होगा, लद्दाख दिल्ली पाजी का थो। थो पसंद दिल्ली वाले का रजिस्ट्रेशन कहाँ पे है? दिल्ली में। लद्दाख भवन कहाँ है? लद्दाख भवन भी दिल्ली में। हाँ, when the service is provided in a place where contractor is registered in that particular state, service is also provided in that particular state, but the registration of the deductor is different from that particular state, in that case हमें deduction करने की जरूरत, SGST का बिलिंग करेगा। अदरवाइज न तो हर बाकी सिनेरियो सुन बपुल IGST charge करेगा और मैं वहां से उसको डिडक्ट, उसने IGST charge किया है तो मैं भी IGST बोल के डिडक्शन करूंगा। कितना ठेकेदार वाला लोग तो मानो पूरा डंडा है, तो फिर ये डिडक्शन करने का ना, ये चुकला ऑन रिकॉर्ड ना था, पोर्टल के चंग मगोरा चिक नहीं, वो पैसा खा भी सकता है, टैक्स नहीं लगा, उसका बिल आया 10 लाख रुपया है। क्या केस बिना का हेड बिना डिडक्शन चुए 10 तारीख से पहले पहले, चिक निस्पा डिडक्शन चुआ जेड भी जेड चीज डिडक्शन। चलो चिक चिक रो ङाला ङाता GST number को सर्च है, GSTIN। मेरा GST को क्यों को सो ठेकेदार पे। चलो, उनको बच्चों को दे दो। ཡ་ཇུ་ལེ་ཚང་མ་ལ། ཏེ་ནེ་ངའི་མིང་ང་ཟླ་བ་ལྷ་སྒྲོལ་ཨིན་ཡ་ལེ། ང་ས་སྤོལ་ནེ་ཨིན་ལེ། ཏེ་ནེ་ང་ཁེ་ཏེ་ན་ཨི་ཀ་དང་ཁོ་ནེ་SBA ཕྱོགས་ནེ་སྦྱིན་བདག་མཛད་ཁན་ནི་ཏེ་ནེ་བེ་ཀ་རི་ཊེ་ནིང་ནང་ཞག་12 ངའི་ང་ཁག་ཐུས་པིན་ཡ་ལེ། ཏེ་ནེ་ངའི་ཁེ་ཏེ་ན་ཨི་ན་ང་སྔན་ལའང་བེ་ཀ་རི་ཟ་བིག་ན་ཅོད་པིན་ཡ་ལེ། ཏེ་ན་ཁེ་ཏེ་ན་ང་རི་ཛལ་རྒྱལ་ལེགས་མ་ནེ་མ་ཐོབ་ཟ་ལེ། ང་མེ་ཇར་མེན་ནང་ཤེས་ས་མེད་པིན། ཏེ་ནེ་ང་ཅང་ད་ཐིག་ཚོ་དང་མ་ཤེས་ས་ཆོན་ལ་ཨིན་ན་ཟོ་ང་ཏང་ལ་ཐིག་ཨིན་ན་ཏང་སྟངས་པ་ང་མ་ནེ་རི་ཛལ་རྒྱལ་ལ་མ་ཐོབ་ཟ་ལེ། བཊ་ང་རི་ཕྱོགས་ནེ་ང་ཏེ་ཨིན་ཊ་རེསྚ་པོ་ཡོད་པིན་ཡ་ལེ། ཏེ་ནེ་ང་ཏེ་འདོད་པ་ཡོད་པིན། ཏེ་ནེ་འོ་ཏོ་བེ་ཀ་རི་ཅོ་ཅེས་སེ། ཏེ་ནེ་ངའི་ཁེ་ཏེ་ན་ད་དང་ང་ཨི་ཀ་ཞག་12ཊེ་ནིང་སལ་དུག་ཟེར་ཏེ་ཨི་ཀ་སྦྱོང་བརྡར་ཞིག་སལ་དུག་ཟེར་ཏེ་ང་ལོན་ཅིག་འཕྲོད་ཟ་ལེ། ཏེ་ནེ་ང་ཨི་ཀ་ཡོངས་ཏེ་ཏེ་ནེ་ཞག་12ཡང་ཨི་ཀ་ཟུག་ཅོས་པིན་ཡ་ལེ། ཊེ་ནིང་གུན་པུ་ར་ཅོས་པིན། ཏེ་ནེ་ང་ཁེ་ཏེ་ན་ཨི་ཀ་མ་སྐྱིད་པོ་ཚོར་ཡ་ལེ། ཁོང་ལས་བྱེད་པ་ཚང་མ་མ་ཐུན་མོ་དུག། སྤེ་ར་ཏང་ཚོ་ནང་ཏེ་ཚང་མ་མ་རྒྱལ་ལ་དུག་ཡ་ལེ། ཏེ་ནེ་སར་ལེ་ཏེ་ནེ་སར་ལེ་ནང་ཏེ་ནེ་མེམ་ལེ་ཚང་མ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཏེ་ཁོང་ནེ་ང་ཨི་ཙམ་ད་ང་ཡ་ཚང་མ་ཨི་ཙམ་སྐབས་རྒྱལ་ལ་སལ་ས་ལ་ལེ། ད་མ་འོངས་པའི་ངའི་ཏེ་ནེ་ལ་དྭགས་སི་སློབ་ཕྲུག་ཨིན་འགྲོ་ཕ་མ་སུ་ཞིག་ན་བཞུགས་ས་ནང་ཆོན་ལ་ན་བཞུགས་ས་མ་མཛད་ཡ་ལེ། ཨི་ཀ་སྐྱོད་ཊེ་ནིང་ཅིག་ནེན་ཏེ་ནེ་ཨི་ཀ་ཅ་ལག་ཨང་དག་ས་ང་ཡ་མང་ཉུང་རིག་སལ་ཟ་ལེ། ཏེ་ཕི་ང་ཡ་ཚང་མའི་ཕྱོགས་ནེ་ང་ཡ་ཚང་མ་SBA ཏེ་ནེ་སྦྱིན་བདག་མཛད་ཁན་ཚང་མ་ཏེ་ནེ་ང་ཡ་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ལེ། ཏེ་ནེ་ཏེ་ནང་ཉམ་པོ་ཏེ་ནེ་ང་ཡ་གུན་ཨ་ཀ་ན་དུག་ན་ད་སུ་ཞིག་ཡོག་ག་ལག་པ་ལང་གོ་ཤེས་པོ་མ་ཀག་སྤེ་ལ་ཞིག་ནོག་ཡ་ལེ། ཏེ་ཚང་མ་ཨི་ཀ་སྐྱོད་དེ་ཊེ་ནིང་ཅིག་ཉུན་ཅིག་ཅོས་ཏེ་རའི་ནང་ནེ་ཅོས་ཏེ་ཙོང་ང་ཁྱེར་ན་འགྲིག་སྟེ་ནོག་ཡ་ལེ། ཏེ་བས་ཁེ་ཏེ་ན་ངའི་ཚང་མ་ཞུ་བ་ཕུལ་ཨིན། ཏེ་ནེ་ཨི་ཀ་ཡོངས་ཏེ་ཊེ་ནིང་ཙ་པིག་མང་ཉུང་རིག་ཅོས་ཏེ་རའི་ནང་ནེ་ཅོས་ཏེ་ཙོང་ང་ཁྱེར་ཟ་ལེ། ཏེ་ནེ་ངའི་ཁེ་ཏེ་ན་ངའང་ད་དག་ས་12པ་ཅ་པཱས་སོང་སྟེ་ནང་ཨིན་ཡ་ལེ། ཏེ་ནེ་ངའང་ཁེ་ཏེ་ན་ད་ཀོ་ལེཇ་སི་ཕིས་པོ་ངའི་ཕ་མ་ཙ་པིག་རོགས་ཅོས་ཏེ་ངའང་ང་རི་ཕྱོགས་ནེ་ཙ་པིག་སྐའ་ཨིན་ཧ་ལ་བསམས་ཏེ་ངའི་འོ་ཏེ་དམིགས་ཡུལ་ཅིག་ཁུར་ཏེ་ཏེ་ནེ་ང་ཨི་ཀ་ད་ནང་ནེ་བེ་ཀ་རི་ཅོས་ཏེ་ཙོང་ང་ཁྱེར་ཨིན་བསམ་ཡ་ལེ། ཏེ་ནེ་ཉི་མ་ཡང་ང་ཀོ་ལེཇ་ལ་ཆ་ན་དུག་ལོང་ཡང་ཅེ་བ་ཏེ་ངའི་ཕི་ཏོག་པོ་ཁེ་ཏེ་ན་ང་རི་ཨིན་ན་བརྩོན་འགྲུས་ཅོ་ཨིན་བསམ་ཡ་ལེ། ཏེ་བས་ཁེ་ཏེ་ན་ང་ལའི་སེན་སི་ཞིག་གོས་དུག། ལའི་སེན་སི་ཕི་ཡ་ཏེ་ནེ་སར་ཊི་ཕི་ཀེཊ་ནང་ཅི་གཏོང་གོས་དུག་ཡ་ལེ། ཏེ་ནེ་ང་ཨི་ཀ་ཁེ་ཏེ་ན་ཨེགས་པི་རི་ཡན་སི་སར་ཊི་ཕི་ཀེཊ་ནང་ཐོབ་སྟེ་ནེ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན་ལེ། ད་ང་ང་རི་རྐང་པའི་ཀ་མང་ཉུང་ཅིག་ལང་ཉན་ཅེས་ཡོད་ཡ་ལེ། ཏེ་ཕི་ཡ་ངའི་ཚང་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དགེ་རྒན་ནང་སློབ་ཕྲུག་ནང་ཚང་མ་ད་ཨི་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཡང་ཁོང་ནེ་ང་ད་ཁེ་ཏེ་ན་ཅང་རིན་མེད་པ་མ་ནེ་ཆོན་ལ་སལ་དུག་ཡ་ལེ། ཏེ་ནེ་དོན་ཏང་ནང་གསོལ་ཇ་ནང་ཅི་ཚང་མའི་གྲ་སྒྲིག་རྒྱས་པ་དུག། ཏེ་དང་བེ་ཀ་རི་ཅོ་ཅེས་སི་ཅ་ལག་ནང་ཚང་མ་ཁོང་ར་ཁྱོངས་ཡ་ལེ། ཁོང་ར་སལ་ལེ། ཏེ་ནེ་ཏེ་ནང་ཉམ་པོ་ཕེ་གོས་ས་འགྲོ་ཁ་ར་ཅི་ཞིག་གོས་ནང་ཁོང་ནེ་མ་ནེ་ཅང་ཀ་མི་ཆ་མ་ཅོ་ཞག་དང་ཁྱོངས་ཡ་ལེ། ཏེ་ནེ་ཏོ་མ་ང་ཡ་སྐྱིད་པའི་ལ་ཞིག་ཚོར་ལེ། མ་ནེ་ཨི་ཙམ་ཆོན་ལ་ཊེ་ནིང་ཅི་དང་ཏེ་རེ་དུས་སེ་ན་སུས་ས་ལེ་ན་ལ་ལེ། ཏེ་ཕི་ཡ་ཏེ་ནེ་ཚང་མ་ཨི་ཀ་སྐྱོད་དེ་ཏེ་ནེ་ཊེ་ནིང་གུན་ཅོ་ཛད་ལེ། ཏེ་ནེ་ ནེ་རང་མགོ་རང་སྤེལ་ལ་མཛད། རང་མགོ་རང་སྤེལ་ཅེས་གཅིག་པོ་མན་པ་རང་རྐང་པའི་ཀ་ལངས་པའི་མ་ཚད་ང་ཏང་ཆུན་ལ་བཞུགས་ཀ་ནེ་ཏེ་ནེ་མི་མང་ཀུན་ལའང་ལས་སྣ་སལ་ཉན་ཅེས་ཨིན་ནོག་ཡ་ལེ། ཏེ་བོའི་བཞག་སྟེ་ང་ཏང་ཁེ་ཏེ་ནང་གླེ་ནང་ལ་དྭགས་པོ་ཁེ་ཏེ་ནང་ང་ཏང་མགོ་སྤེལ་ཉན་ཅེས་མགོ་ཁྱེར་ཉན་ཅེས་ཨིན་ནོག། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཇུ་ལེ། ཇུ་ལེ་ཚང་མ་ལ། ཚང་མ་ལ། ངའི་མིང་ང་སན་ཇུ་ན་ངོ་ཨིན་ལེ། ཡང་ང་ས་བུ་ནེ་ཨིན་ལེ། ང་ཀུན་གཟིགས་སྒྲོལ་མ་ཨིན་ལེ། ང་སྟོག་ནེ་ཨིན་ལེ། ང་ཡང་ཚང་མ་ཨིན་ན་SBI RSETI ནེ་བེ་ཀིང་ཨིན་ན་ཡོངས་ཏེ་ཨིན་ལེ། ཞག་མ་12་སོང་ལེ། ང་ཡང་ཀ་ལ་བ་ལ་ཡོངས་ཏེ་ཨིན་ལེ། ཏེ་སྐྱིད་པོ་རག་ལེ། ང་ཡང་མ་པིག་ལོབས་ལེ། ཏེ་ནེ་ཨི་ཀ་ང་ཡ་ཅི་མ་ཏླབ་བེ་ཀ་རི་སྐོར་ལ་ང་ཡ་ཨི་ཀ་ལབ་དུག་ཧ་ལ་ལེ། མང་ཆེ་བོ་ང་ཡ་བེ་ཀ་རི་སྐོར་ལ་ལབས། ཏེ་ནེ་ང་ཏང་ད་མ་ཏླབ་ཀེག་ཅོ་ཅེས་ཀུ་ཀིས་ཅོ་ཅེས་ཁྱ་གུན་ལ་ཤེས་ས་མེད་ན་མེམ་འོ་ཏེ་ཙོགས་ལ་མེམ་ལེ་སྐྱོད་དེ་ན་ང་ཡ་ཨི་རུ་ལབ་དུག་ཧ་ལ་ལེ། ཏེ་ནེ་འོ་ཏེ་ང་ཡ་12་ཌིས་ཊྲིཀ་ཡ་ང་ཏང་ང་ཡ་འོ་ཏེ་ཨི་ཟུག་བོ་ཡོད་པིན། ཊྲེ་ནིང་བོ་ཡོད་པིན་ཡ་ལེ། ཏེ་SBI་ཕྱོགས་ནེ་ང་ཡ་བཏང་སྟེ་ནོག་ལེ། ཤེ་ཨི་ཀ་སྐྱིད་པོའང་དུག་ལེ། ང་ཡ་མང་པོ་ཨེགས་པེ་རི་མེནཊ་ཨང་ཐོབ་དུག་ལེ། ང་ཡ་པྲེག་ཊི་ཀལ་ཨང་ཅོས་པིན་ལེ། ཏེ་ང་ཡ་ཀ་རྒན་ལེ་ཚང་མའང་ཏེ་རྒྱལ་ལ་དུག་པ་ལེ། ཏེ་ང་ཡ་ཏེ་ཀམ་ཕོར་ཊེ་བལ་ཅིག་ཕིལ་ཆ་ཅུག་པ་ལེ། ཏེ་ཞིག་མི་ནུག་པ་ལེ། ཏེ་སི་ཊྲིཀ་ཊའིཔ་ཞིག་ལེ། ཏེ་ནེ་ཨི་རུ་རལ་སེལཕ་ཨེམ་པློའི་མེནཊ་ཁོ་རང་བོ་ང་ཏང་ཡུཐ་ལ་དྭགས་ཀྱི་ཡུཐ་བོ་སྐིལ་ཕུལ་སྒྲུབ་ཅེས་ཧ་ལ་ལེ། མི་རེ་རེ་ནང་རེ་རེ་ཅ་ལག་ཤེས་ཅེས་ཧ་གོ་ཅེས་ཅི་ཉན་ནང་ཏེ་ཅ་ལག་མེད་ན་སྐིལ་ཕུལ་སྒྲུབ་ཅེས་སི་ཕི་ཡ་ཨི་ལ་ཟུག་ཊྲེ་ནིང་ཨིན་སི་ཊི་ཊུཊ་བོ་ཕིངས་ཏེ་ནོག་ལོ་ཧ་ལ་ལེ། ཏེ་ནེ་ཨི་ཊྲེ་ནིང་ཨིན་སི་ཊི་ཊུཊ་རི་ཀ་ནེ་ང་ཡ་ཏེའོ་ལོབས་ཀི་ང་ཏང་ར་རང་ནང་ར་རྐང་པའི་ཀ་ཀ་ཟུག་ལངས་ཨིན། ཏེ་ནེ་ཡང་རང་ནང་ར་ཨ་གར་ཉན་ན་ཧོམ་བིས་ནེས་ཕིངས་ཟེར་ང་ཡ་ཏེ་ཟུག་གུ་ཧ་ལ་ལེ། བེ་ཀིང་ལབས་ནང་ཏེ་ཟུག། ཏེ་RSETI་བོ་ཕྲི་ཨོཕ་ཀོསཊ་ཨང་དུག་པ་ལེ། བེ་ཀིང་ཚང་མ་ཏེ་ང་ཏང་ཨི་ཀ་ལོན་ཅིག་ང་ཏི་ཨ་ན་ད་ངས་བེ་ཀིང་ཅོས་ཏེ་ནོག་པ་ལེ། ཞག་མ་12་སེ་སྟིང་ནེ་ངས་ཨ་གར་ལོན་ཅིག་ན་ཁོང་གུན་ནེ་ལོན་ཨང་སལ་དུག་ལེ། ཏེ་ནེ་མ་ཡ་ཏོ་ཅོ་རུག་པ་ལེ། བིས་ནེས་བོ་ང་བིས་ནེས་ཞིག་བསམ་སེ་དུག་ན་ལེ། ཚང་མ་ཨི་ཀ་སྐྱོད་ལེ། ཅི་དོང་ཞིག་ང་ཏི་ལབ་ན་མ་རྒྱལ་ལ་ཨིན་ནོག་ལེ། ད་ནི་ང་ཏང་ཕྲུ་གུ་ཚང་མ་མ་ཨན་ཨེམ་པློའི་མེནཊ་ཞིག་ཨིན་ནོག་ལེ། ཨི་ཀ་ང་ཏང་ན་ཨིན་ན་བཟོ་དུག་སྟེ་ནོག་ལེ། ད་ཨི་ཀ་སྐྱོད་དེ་ང་ཏང་ཅི་དོང་ཞིག་རྒྱག་ཤེས་ཨང་ཅི་དོང་ཞིག་ལབ་ན་མ་རྒྱལ་ལ་ཨིན་ནོག་ལེ། ཡ་ཇུ་ལེ། ང་རྐང་པའི་ཀ་ལངས་ཏེ་རང་རང་ཡུ་ནིཊ་ཡ་ཚོང་ལས་ཡིན་ཟེར། ད་ཀི་ཉེ་ཞ་སུ་ཞིག་ག་ཌི་པེན་ཌ་མི་བཞུགས། རང་མ་ཚད་རང་ཙོགས་ལས་ཀ་མེད་མཁན་གཞོན་ནུ་ཡང་སུ་ཡོད་ན་ཏེའོ་ནང་ཉེ་ཞ་ལས་ཀ་དང་། ཏེ་ནེ་ཕྱིན་ཆད་ལ་ཏེ་ནེ་ཉེ་ཞ་ཡང་ཨི་ཀ་ན་ཅི་རོགས་དགོས་ཟེར་ན། ཏེ་ལོན་ནི་ཐོག་ཨིན་འགྲོ་ཡ་ཉེ་ཞ་ཅི་ཡ་བིས་ནེས་སྐོར་ལ་སྐོར་ལ་ཞིག་ཆ་འགྲོ་ཡ་ཌི་པཱརཊ་མེནཊ་ཅིག་ནེ་ཉེ་ཞ་ཟུག་ཆ་ན། ཏེ་ཨི་ཀ་སྐྱོད་ལ་ཟ་ཏེ་ནེ་ཉེ་ཞ་ཕི་ཡ་བཞུགས་ཏེ་ནོག། ཏེ་ནེ་ཅི་ཞིག་ཉེ་ཞ་འདི་ཀ་ཅིག་ཆ་ན་ཀ་ཟུག་སྐོར་ལ་ཞིག་ཡོད་ན་ལོན་ནི་ཐོབ་ཅེས་སི་ལོན་དགོས་ཤེས་ཉེ་ཞ་དགོས་ཤེས་སི་མེད་ཀ་སྐྱོད་ལ་ཟ་ཏེ་རེ་ཇིས་ཊྲེ་ཤན་ན་འདི་ཀ་ཆ་འགྲོ་ཡ་ཀ་ཟུག་ཞིག་ཉེ་ཞ་སྐོར་ལ་ཞིག་ཡོད་ན་ཏེ་ནེ་ཀ་ང་ཏང་སེལ་ཅེས་སི་གོ་ཤེས་ཅོ་ཅེས་ནོག། ཏེའོ་མ་ཚད་ཏེ་ནེ་ཉེ་རང་ཀ་སྐྱོད་དེ་སྟིང་ནེ་ཟླ་གསུམ་མི་སྟིང་ནེ་ང་ཞའི་ཕོན་ཡོང་ནོག། ཉེ་ཞ་ཅི་སྐོར་ལ་ཆ་མེད་ར་ཟེར་ཕོ་ལོ་ཨབ་ཅོ་ཡོད་ཞུ་ཅེས་ནོག། ཏེ་ན་ཙོགས་ཉེ་ཞའི་དག་ས་ཨི་ཀ་མེ་ཌམ་མོ་ལེ་ཕྱོགས་ན་ཏེ་ནེ་ཁོང་ལེ་ཕྱོགས་ནེ་ཉེ་ཞ་ཨི་ཀ་ནེ་ཙ་པིག་ཙ་པིག་ཉེ་ཞ་ཊུལ་ཅིག་ཡང་སལ་ཏེ་ནོག། ཏེའང་ཐུགས་རྗེ་ཆེ། ཏེ་ཉེ་ཞ་ཚང་མ་ཨི་སང་ང་ལ་ཊྲེ་ནིང་ཆ་ག་ན་ཏིང་ཚུགས་པ་མ་ཐོབ་པ་ནོག་པ། ཏེ་ཉེ་ཞ་སོ་ཏེ་ཅན་ནི་ནོག། ཏེ་མེ་ཌམ་མོ་ལེ་ཕྱོགས་ན་ཏེ་ནེ་ཉེ་ཞ་དེ་རིང་ཅན་ཆུང་ཉེ་ཞ་ཊུལ་ཅིག་ཁོང་ལེ་ཕྱོགས་ན་ཉེ་ཞ་ཕུལ་ཅེས་ནོག། ཏེ་ན་ཙོགས་ཐོ་རེ་ཉེ་ཞ་ཚེམ་པོ་ཨི་ཀ་ཆེ་ནོག་ཀ་ནུ་ན་ཐོ་རེ་ཐོ་ནེ་ཇུ་བའི་ཞག་པ་ཏེ་ཉེ་ཞའང་ཉེ་ཞ་ཐོབ་ཅེས་ནོག། ཏེ་མི་ཤིན་ཟེར་ཏེ་ཡང་ཀ་ཟུག་ཨི་ཀ་སྦྱོང་བརྡར་རི་ཆ་ན་ཏེ་ཚང་མའི་ནང་མེ་ཌམ་མོ་ནེ་ཡང་རོགས་ཅོ་ཅེས་ནོག། ཀ་བོའི་ང་ཏང་ཨི་ཀ་ནང་བ་ཕྱིན་ཆད་ལ་ཅི་ཊྲེ་ནིང་ཅིག་ཆ་ན་མེ་ཌམ་མོ་ནེ་ཡང་པོ་བསྟུན་ཏེ་ཁོ་རང་བེ་ཆ་ན་ང་ཏང་ཊྲེ་ནིང་ཟ་ཅེས་ནོག། कंप्लीट किए आज, उनको मैं तहे दिल से कॉन्ग्रेचुलेट करना चाहती हूँ। ཅི་ཟེར་ན་ཡ་ལེ་ད་ཉེ་ཞའི་སྐིལ་སི་ཀ་ལབས་ཏེ་ནོག་པ་ཧ་ལ་ལེ། ཞག་མ་12་ཌེ་ཀོརས་ཅོས་ཏེ་ནོག། ཏེ་ནེ་ཡུ་མ་ཕན་ཐོགས་ཤིག་ནོག་ཧ་ལ་ལེ། སྐིལ་ཌེ་ཝེ་ལོབ་མེནཊ་ཡ་ནི་ཀི་ཨན་ཨེམ་པློའིཌ་ཡུཐ་ཀུན་ནི་ཕི་མ་ཕན་ཐོགས་ཏེ་ནོག། आगे आप लोग इस स्किल को बहुत अच्छे वे में यूज़ कर सकते हो। यहाँ मैंने देखा है कि यहाँ पे सीखने के बाद बहुत सारे बच्चे इसे इतना जो दुख पानो ཧ་ལ་ལེ། སྐིལ་གུན་ལབས་ཏེ་ན་མ་ཏླབ་ཏེ་བོ་བདེ་མོ་མ་ཅོ་ཧ་ལ་ལེ། ཨ་གེ་ཏེ་བོ་ཡུས་མ་ཅོ་བཞུགས་ཏེ་ནོག། ཏེ་ཙོགས་བཞུགས་ཅོ་མེད་ལོ་ཧ་ལ་ལེ། ཉེ་ཞ་གུན་ཨ་གེ་ཡེ་སྐིལ་གུན་བདེ་མོ་ཅོས་ཏེ་ཉེ་ཞ་ཡུ་པྲོ་པར་ཝེ་ན་ཡུས་ཅོས་ཏེ་ཡུ་ཝརྠ་ཅིག་ཅོས་ཧ་ལ་ལེ། ཏེ་ནེ་ཉེ་ཞའི་བེ་ཀིང་ཚམ་ཅིག་གི་ཀ་ཞག་མ་12་སི་ལབས་ཏེ་ནང་ཏེ་བོ་བེ་ཀ་རི་ཉེ་ཞའི་ཕི་ཡ་ཟ། ཏེ་ནེ་གོ་ཝར་མེནཊ་མི་འདྲ་མི་འདྲ་ང་ཏང་ལོན་ཡོད་དེ་ནོག་ཧ་ལ་ལེ། ཨིན་ཌས་ཊྲི་ཌི་པཱརཊ་མེནཊ་ནང་མི་འདྲ་མི་འདྲ་ལོན་ཡོད་དེ་ནོག་ཨན་ཨེམ་པློའིཌ་ཡུཐ་ཏེ་ཕི་ཡ། ཏེ་གུན་ཉེ་ཞའི་བདེ་མོ་ཅོས་ཏེ་ཉེ་ཞའི་ཨ་ཟུག་ཅོ་ཟ་ཧ་ལ་ལེ། ཉེ་ཞའི་ཅོ་ཟ། ཏེ་ནེ་ཏེ་ཨི་ཀ་ཙམ་ཅིག་ལབས་ཏེ་ནང་ཉེ་ཞའི་ཁང་པ་ནེ་བེ་ཀིང་ཅིག་ཅོ་ན་ཡ་མ་ནེ་ཡང་ཨ་གེ་ཧ་ལ་ཉེ་ཞའི་ཅི་ཅིག་པེ་ནང་བདེ་མོ་ཅོས་ཏེ་ཕི་ཡ་ཟ་ཧ་ལ་ལེ། ཏེ་ནེ་ངའི་ཙ་པིག་ཧ་ལ་ལེ་ང་ཏི་ཌི་པཱརཊ་མེནཊ་སྐོར་ལ་ཞིག་ཟེར་ཨིན། ཏེ་ནེ་ངའི་ཌི་པཱརཊ་མེནཊ་བོ་ཁེ་ཏེ་ནང་ Department of Tribal and Social Welfare ཨིན། ཏེ་ནེ་དེ་རིང་ངའི་ཨི་ཉེ་ཞའི་པྲོ་གྲམ་བོ་बेटी बचाओ बेटी पढ़ाओ ཟེར་ན་ཏེ་ནང་ཀོ་ང་ཞའི་ ཀོ་ལེ་བོ་རེཊ་ཅོས་ཏེ་ཧ་ལ་ལེ། ཀའོ་ཁེ་ཏེ་ན་ས་མར་ཐི་སམ་བྷལ་ལི་ནང་པོ་ཡོང་ནོག་ཧ་ལ་ལེ། ངའི་ཌི་པཱརཊ་མེནཊ་པོ་ཁེ་ཏེ་ན་ District Hub for Empowerment of Women ཟེར་ན་ཀའོ་ཁེ་ཏེ་ན་བུ་མོ་ནི་ཀ་མང་པོ་ང་ཡ་ལས་ཅོ་ཧ་ལ་ལེ། གང་གང་བ་སོང་སྟེ་བུ་མོ་ཉམ་པོ་གོ་ཝར་མེནཊ་དེ་མི་འདྲ་མི་འདྲ་སི་ཀིམས་ཡོང་ནོག་ཌི་ཕ་རེནཊ་སི་ཀིམས་ཡོང་ནོག་དེ་གུན་ཨ་མ་འུན་ཚོགས་པའི་མ་ནི་གང་རི་མོ་ཊེསཊ་ཨེ་རི་ཡ་ན་སོང་སྟེ་ང་ཞ་དེ་སི་ཀིམས་གུན་ལེབ་ཅུག་ག་ནོག་ཧ་ལ་ལེ། དེ་ནི་དེ་རིང་ང་ཡ་ཨི་ཀ་ཡོངས་ཏེ་ཉེ་ཞ་ཉམ་པོ་ཨིན་ན་བེ་ཀིང་ཀོརས་པོ་ངའི་ཙ་པིག་ཀོ་ལེ་བོ་རེཊ་ཅོས་ཏེ་ཉེ་ཞའི་ཕི་ཡ་བེ་ཀིང་ངི་ཀ་ས་མན་དེ་ཁ་ལ་ལེ་ཨི་ཟུག་བི་ཊར་རིགས་ནང་དུ་རིགས་ཕན་ཆེ་ཆ་ནི་ཅ་ལག་རིགས་དང་སྐྱོར་དུ་ལཱསྚ་ཀ་ངའི་ཌིས་ཊྲི་བིའུཊ་ཅོ་ཧ་ལ་ལེ། Different and high places, बहुत मुश्किलों से यहाँ तक पहुँचते हो, ये बहुत अच्छी बात है। देखो, अब हमारे साथ बहुत सारे लोग जुड़ रहे हैं। अभी आपने ये देख रहे हैं, बेटी बचाओ, बेटी प्रधान campaign and like this, ये this gives us a big boost for us। ये हमारे लिए मोटिवेशन है, है कि नहीं? तो ये this is a big opportunity for all of you। Opportunity, never miss the opportunity। जब आपको मिनिस्ट्री और रूरल डेवलपमेंट ये सब चीज़ आपके लिए कर रही है, never miss the opportunities। हमेशा मौका परस्त रहो और अपने आप को सक्षम बनाओ। Go ahead, don't never let anybody down। Keep your vision and goals clear all the time। Okay, don't waste your time। It is a high time। आपको पता ही है, we are giving you free of cost training। Now we are very happy that our this Women and Child Development Ministry, इन्होंने हमको कुछ tools and kit they are providing at the free of the cost। That is a big achievement। इनके लिए ताली हो जाए। So such kind of the programs will keep on coming, because rural development एक ऐसी चीज़ है, हम छोटे से लेकर बड़े तक आगे जाएंगे। जब तक रिटेल ट्रेडिंग के ऊपर आप लोग ध्यान नहीं देंगे, लद्दाख आगे नहीं बढ़ेगा। घर घर में नौकरी होना चाहिए। सरकारी नौकरी मिलना बहुत मुश्किल है, लेकिन हम अपने आप को सेल्फ एंटरप्रेन्योरशिप तो कर सकते हैं। जो अपने अंदर जो टैलेंट है उसको एक्सप्लोर करो। इसीलिए तो ये आरसेटी खोला गया है। हम हर तरह से हमारे स्टाफ लोग पूरा इसका कैंपेन करते हैं, गांव-गांव जाके अवेयरनेस प्रोग्राम करते हैं, है कि नहीं? मीडिया में देते हैं, सोशल मीडिया में देते हैं, व्हाट्सएप, इंस्टाग्राम, इन सब चीज़ों में हम फैलाते हैं। और इसका रिजल्ट भी आ रहा है, people are coming। हमें अब दूर जाने की ज़रूरत नहीं है। Every day they are coming to the office। It feels good। हमको लग रहा है कि हम कुछ काम कर रहे हैं अपने देश के लिए, अपने लद्दाख के लिए। And I am very thankful to this Ghulam. ये आप लोगों नेक्स्ट, रिगजिन आंगमो।